despite all these things, I came, I saw, I would, I was, I am, and I will be. सिक्त पाणिग्राही गणतंत्र रे भिन्न मत रहिव विरोध भाषा रहिव किंतु जत्ते बेले सारा देश आनंद उत्सव पालन करुछि विजयर अमृत उत्सव पालन करुछि सेते बेले आपणंकु कला पताका देखाइबा ये तो राष्ट्रद्रोह हो गला आमे सुनिथिलु माओवादी माने कला पताका देखांते आमे जानिछु बट गोटे दलर शासक दलर नेता माने कला पताका देखाइबा ये तो देशद्रोह भलिया हो गला Against strong discipline of the party's leader, the workers' behavior was not worthy in the occasion of Independence Day, 75th Independence Day. Shukta Panigrahi, se mane kono sthaniya loko thile na Biju Janata Dal ra neta au karmi thile? Biju Janata Dal ra karmi se jo nuare mishithiba kichi karmi se manankar byabohar mu dekhili aaj. ଯାହାକୁ ନେଇକରି ମୁଖ୍ୟମନ୍ତ୍ରୀ ବୁଝୁଛନ୍ତି ଗୋପାଳପୁର ଯାହା ଦାୟିତ୍ୱ ଦେଇଛନ୍ତି ତାଙ୍କର ବଦଳରେ ଶୃଙ୍ଖଳା କରିବାର ନମୁନା ଏକ୍ଜାମ୍ପଲ ଆଜି ଦେଖିଲି ସୀତ ପାଣିଗ୍ରାହୀ ଜଣେ ଜଣେ କୋର୍ଟ ପିନ୍ଧିକି ଆପଣଙ୍କୁ ଧକ୍କା ମାରୁଛନ୍ତି ସେ ବ୍ୟକ୍ତି ଜଣକ କିଏ ସେ ବିଜୁ ଜନତା ଦଳ କଳାପତାକା ଦେଖିପାରିନି ଏକ୍ଜାକ୍ଟଲି ସେ ଯୋଉ ଇଏଟା ନିଶ୍ଚୟ ତାଙ୍କର ଏଇଠି ଆଉ ବାହାର ଲୋକ ତ କାହିଁକି ଆସିବେ କି ସୁକ୍ତ ପାଣିଗ୍ରାହୀ ସେମାନେ କଣ ନାରା ଦଉଥିଲେ ଯେତେବେଳେ ଆପଣ କଳା ପତାକା ଦେଖାଉଥିଲେ